ໃສມາໃສຂ້ອຍກໍໄດ້ຍິນແຕ່ຄຳກ່າວທີ່ວ່າ ເວລາເຈີຄົນດີນະ ໃຫ້ລີບຮັກສາໄວ້. ຂ້ອຍລະອຸກອັ່ງທັ່ງເທ ບໍ່ກ້າຢູ່ຮອດບ້ານ ຈົນວ່າໄດ້ໜີມານອນນາ. ເພາະວ່າຂ້ອຍນີ້ກໍຖືວ່າເປັນຄົນດີຄົນໜຶ່ງ. ຂ້ອຍນີ້ຢ້ານໝູ່ເຈົ້າພໍ້ຂ້ອຍແລ້ວ ໝູ່ເຈົ້າຊິຈັບຂ້ອຍໄປຮັກສາ. ໝູ່ເຈົ້າພາກັນປ່ວງຕິ? ຮະ? ຂ້ອຍຖາມແດ່ ເສຍເສັ້ນຕິ? ຊິມາຈັບຄົນດີໄປຮັກສາຈັ່ງໃດ? ກໍຈັບຜີບ້າຫັ້ນຕົວະໄປຮັກສາ. ວ້າຍ ຄົນດີໆຄືໝູ່ຂ້ອຍນີ້ ກໍປ່ອຍໃຫ້ຫາຢາກຫາກິນ ລ້ຽງລູກລ້ຽງເມຍຢູ່ທາງນອກນີ້ຕົວະ ຊິມາເອົາກັນໄປປົວຈັ່ງໃດ? ເວົ້າຢູ່ນີ້ ເວລາໄປພໍ້ຄົນດີ ກໍຊິຈັບເຂົ້າໂຮງບານໄປປົວ ໄປຮັກສາ ມີແຕ່ຜີບ້າຕົວະຍ່າງຊວນຊານຊວນຊານຢູ່ທາງນອກ. ເອົາໃໝ່ເດີ ພາກັນເວົ້າໃໝ່ ກ່າວໃໝ່ ເວົ້າໃຫ້ມັນຖືກຕ້ອງ. ໝູ່ເຈົ້າຕ້ອງບອກວ່າ ເວລາເຈີຜີບ້າ ເຈີຄົນປ່ວງ ເຈີຄົນໄມ່ເຕັມ ຕ້ອງລີບເອົາໄປຮັກສາ.